ตาธนาโดนิณฑ์ณท่อง 다다나부삼야맹글라တရားလှူတော်ဓမ္မသဖြင့်အခမ်းအနားနိုင်မင်္ဂလာတောင်ညွတ်မြို့နယ်မင်္ဂလာစေမိဘဘိုးဘွားဆေမျိုးများနှင့်ဥတ္တေဆိုးရအာယေစုကြီးဒေါ်လခင်မိသားစုကိုကျော်သိန်းစေဆိုင်အမတဒါနာဓမ္မဒါနာအဖြစ်ဖြင့်ဟောကြားအပ်တော်လောကသားတို့အတွက်မြတ်ဗုဒ္ဓ၏ကျိုးပန်းချက် အပိုင်း48တုံးတရားဒေသနာတော်ဒီကနေ့ညတစ်ပါးသဖြင့်ခန္ဓာကိုရွှေဖုံးတော်သခင်ရှင်တော်မြတ်ဖျားကြီးမဟာကရုဏာကုံကိုအာယုံပြုဂါတိကျူဖွဲ့ဆိုအပ်တော်ဝန္ဒနာပနာမအာတိတ္တဂါထာကိုရွတ်စုပူဇော်ခြင်းဖြင့်စတင်ကြရအောင်ယောကပ္ပဂောတိဟိပိယံပမေယံဂါလံကရွန်တော်ဒိဒုက္ကရာနိ ခေရံကတောလောကဟိတယာနာထောနမောမာကာရုဏိကတ္တတ္တာယောနာထောဝိနိယမြာစွာတတ္တဝါဤချမ်းသာစီးပွားလိုလာတောင်းတကုံပေါင်းခါသဖြင့်နာထမိညာချင်းရှင်တော်မြတ်ဖျားသည်ကပ္ပဂောတိဟိပိဂရေကဘာအေအတွက်သင်္ချာတို့ဖြင့်တော်လေ အဘေမယံရည်တွေ့တိုင်းတာဖော်ပြခြင်းငါမစွမ်းနိုင်ပါသောကာလလေးအသင်ချေသိနေကဘာရှိကြသောကာလပတ်လုံးလောကဟိတယတတလောကဤအကျိုးစီးပွားအလုံးငါအတိတကယ်ရဏီဥစ္စာအသက်ချင်လဲအင်္ဂါမေတ္တာကြီးမှာသမိသာနှင့်တထာဇနီဆွညင်းကြီးဟု ကျသီထဝေငါသွဲအစုအလုံးခဲရင်တော်မူတော်ကိုကရုဏတော်ဖျားဖြစ်ရန်ဤတန်ကြုတ်ကိုအားထုတ်တော်မူရသည်ဖြစ်ပြီခေရံလက်ချင်းမြေလုံးအသက်ဆုံးလျက်နှလုံးစိတ်ဝံကိုရောဤပင်မှာခြင်းတို့ကတော်ဘဝတဏ္ဏချိန်ဖန်များစွာရောက်တော်မူခဲ့ရရှာလိမ့်မည်မဟာကရုဏီကတ္တတတ္တဝါများယင်ဝေသားကဲ့သို့တဏှာချစ်ခင်မဟာကရုဏာဆင်းဖြစ်တော်မူသော တဏ္ဍနာတတဝိနည်းအမြာစွာတတဝါဤချမ်းသာစီးပွားလိုလာတောင်းတကုံပေါင်းခါသဖြင့်နာထမိညာထုရှင်တော်မြတ်ဖျားအားနမောယုတိပြောင်းပြော့မံကိုလျော၍ကရောယုကျိုးရှိခိုးခြင်းသည်အထုဘဝတုစင်စစ်မဲ့သွေဖြစ်ပါစေတည်း လောကသားတို့အတွက်ရဘုရားကြီးချိုးပန်းချက်အပိုင်း48တုံးတတ်တော်82နှစ်အရွယ်တတ်တော်ကျင်းလာတဲ့အချိန်ပိုင်းရောက်လာတဲ့အခါမှာရသော်ဗျာနဲ့ပတ်သက်ပြီးတော့ကြီးမားတဲ့အရေးအခင်းကြီးတစ်ခု ဖြစ်ပေါ်လာခဲ့တယ်လို့မှတ်ရမှာလောကကြီးဟာအစင်တော်ရချုံးမွေနေတယ်ရေလို့မရှိဘူးအခက်ခဲတွေဆိုတာတစ်ချိန်မဟုတ်တစ်ချိန်လူလောကမှာဖြစ်ပေါ်လာစမြဲပဲဖြစ်တယ်ဆုတ်ကကာလအခါသမယမှာပွင့်တော်မူရတဲ့မြတ်စွာဘုရားဟာလည်းမကောင်းတဲ့ပုဂ္ဂိုလ်တွေကြားထဲမှာ ပွင့်ပေါ်ရတာဖြစ်တော့ကြောင့်မြတ်စွာဘုရားကောင်းသလောက်ပတ်ဝန်းကျင်ကမကောင်းနိုင်ကြဘူးပေါ့ဒါကြောင့်မို့လို့စာပေကျမ်းကမှာတင်စားပြီးတော့ပြောတာဖရာပွင့်တဲ့အချိန်ဟာလူသက်တမ်းအနှစ်တရာမှာပွင့်တာဖြစ်လို့အနှစ်တရာဆိုတဲ့အချိန်ပိုင်းဟာအတော်ဆိုးသွမ်းတဲ့အချိန်ပိုင်း
Kali Yuga, Kali Yolo Kore, Kali Yo Sodima, Luri Livon Bong, Tombo Longa, Chim Jabby, Tabon Long Pekone, Sure Chim. Upama Bane Duro Soloshi. Lay down on the Wedima, Chirao Donyong Jo Biro, the Chownene Town in the Lupchet. Since other Chiro. Chirao Donyong Jo Dabi, the Chownene Town in his Wedjiha, Sounding my Webbo. Yet that mule, Simam Hofu. Eri look near Tam Yuma. Yes, of Yaha, Loga, you might change up when boy Arab Chilo. Diga Jenny will Prince. I take it at Jandy who printed Diga Sea Jiriga, Pabio Rosso. Kappa Katai, Kali Yugi, Bodo Bado, Home Seria. Akulu, so well at it, Chain Baima. Yes, of your printed Sura. Think an oval gowne, Blouty an oval gown the little swing. Mibo need a ma, Jabani, Pointed, Lu Jayan, Blout an Ojam. No, Mine Jasura, Samam Hoda, who? Jasura yirema puenepa. Mibo nirega, Javani puenire solosi. Luriha, Tusanolo, Dando, Chijaya, Mapchedalue. Mibo nine ladra dure, Kisu, Kitjan, Kimaji, Drenema. Yes, of ya puenesura. Eri ubama luva lu, dilu so gejada. No? Eri kidema, yes, of ya pueno. Yes, of ya ebawaka yipiatamua. Kuromya ni nero, jinna diari, pinya diari, don chaviro, dikanye, quinloche. Tarwa amyaye, Josiba, who shall ne come. Say sheje, mida gruna jimazwa, tajin ne, Tarwaye, ye, jo, dunne in the mya. A swango, Juba, atodo, mugera pide. Todo. Yes, of Yahoo, Sanjay Bello de Boguri, Mishigulas, of Yahishi, yes, of Yah. Any Sanjay Bello de Boguri, for what Sanjay Bello de Piatanari, Nepadela, yes, of Yadi, Dikan Yin Kunlu Chineve, Joe Piatuan, upset the ball. Kunlu Dodo Gi and Lade Chima. Mimi, yes, swim Ule do Lide. To be thou got the Ule Pshede, Sure. The Gago. Swim you are a yen chaji, no? A yen chaji. Edelu swim you a yen cha lepjede, lumio genle, do the loop you up. Edelu a yen cha rega ne biroma, Sanje melo de, Mimi ye to be thou a garega ne chipola get. Yes, of ya begaro, say ta chini, ma piao mu bo. Todo, D. Ubama Banet to the Lelo solution. Yes, of Yajo, Tiga Nina, Dwadi, Sodima, Tobogo, Luya Jong, upset. Evadama, Majore, Chow Donyu, Gown at B Sauna, ha. Chow Donye, Mare Chow Donye, a bit more hopeful. B Sauna, Luya, Pieta Limpsetable. Chow Donga, La Viro, Gong, or La Taita, Mohu. A. Yetema, Massimajin, ye say, ye sin cholo. Ye nibbido, they so nesura. Ye ye, a jim hobu. Massimajin, load de bogu ye, a jet on him, shit debo. Ye so di ma, emia zere, tan shen zere. Eri tan shemu, emia mune, a jupu lingaza. Ye nit de sondoire, sura ha. The fat that bogu ye. Maya mune, the sign. Yeji, a bim hog pool. Yes, of the other king, Guram Yalin, that worry, a jugu. Fellow well, song yet. Did him up here with Sanjan and Boguri, Sura. She needs a mebe. Majinio re Bogu Surane. She needs a mebe. Dajam was shindy, what that dalu, so that Bogu knew her. Do leve, then a made on hopu. No, a then a made on hopu. Yes, of Yago, the GB, Jandangari, Dawong, would do Lueva, look so. This a guy was hollowing. You had to dandu so you know, Dilup Yomam, hopeful looking at. Ero, Divirakam, yes, of Yare, Blong Ere, Suraro, Sabi Rema, Kamambio Jalu, Mayan, I move.
เสียตัวเรียเยอะอากูไม่เชื่อเราผู้มองเชื่อเราเดมองเชื่อเราดอกยาสอบยาเดอกอันนี้เงยเงยเลยไหมปองเงยเลยไหมไอ้ดอกเงยเวเร่ปกุปีบียาสอบยากูแต่จีบีเสียมยาอันน่าอยู่ว่ารอตู้กูตั้งอาตาวนี่เลยว่าตู้เลมินากูเลมินาตู้เลแต่จะตากิวิมิวะเชื่อละ ยาสับยาเลยแต่จะตากิวิมิวตัวมูดีว่าดัดดากะกอลียาลูกคอเลยแต่จะมิวหน่วยเลยครับไม่ปองไอ้เรื่องลูกลูกหลงกันมาเจนเลยเว้ยมิวยูเซนดันเลยก็ดันดูลูนีรักกูไอ้เรื่องจะมาดูลูกเลวบูสุระเต้าเนี่ยข้ามยาสับยาตัวมันดูคุ้มไม่ดูคุ้มไม่ดูอยู่เนี่ยมันกับกูตัวเราบ้านเดรุยกู มีอะไรปกติสุดเลยสกันลงเลยต้องไล่ดอกอาจีเจน่าจีตัวอะไรบ่เอริกันเอวีดอกยาสับยาโก้เราจันทับเชื่อผู้ที่เอาจันน่ะจันสีหลังเอ๋ยยาสับยาเส้นยันเลี้ยงนี่เลยใช่ไหมเกษตรกรต้องสองอ่ะเจ้าตัวเนี่ยปีปีเดียวเจ้าตัวนี้ก็เล่นชาเกเรเปลี่ยนมือจีรคู่ตัวจุลลงไล่ดาฮะการยิงอาวาเรกันตะคู่ จุลลงไล่เช่นแบบเช่นเดียวกันแล้วเจ้าเสียก่อนเนี่ยอันนั้นเรียกกันยิ่งมีอุตคือตัวจุลลงไล่เอเรื่องลูกจุลลงปีเดียกามาตัวเย่เล่าหามาเอาเมียมุมาเอาเมียนี่ด้วยเจ้ามาเสร็จเล่าเปลี่ยนนั่นเลยตัวเล่าล่ะนะนั่นไม่ได้ซาดะตาอาณาญาลาเรกามา อาซาดะตาไม่ไม่เนี่ยลูกตาตมารีลูกเด็กลูกตาตมารีลูกทำมาเอาเมียนี่ด้วยเจ้าตู้กูเลยเจ้าโดนเล่นชาบีเยสอบยาวที่ไก่อ่อนลูกเกิดตาเล็บมาเอาเมียนบูเยสอบยากะอันเดบีกะลูกตัวเอ้อดีเด็กขาดตีจ้าบ่าวลูกด้วยเช็บีดอกดูรูดีดีดูว่ามันเบียวตู้ลงงานนี่มาเอาเนี่ยขาจ้า ราชาจอมอยู่เรื่มมาเส้นเอโก้ทิ้งได้เนี่ยเนี่ยเส้นได้เนี่ยเส้นเด้งก็ดีสิเรนียวตัวตัวบีโร่เส้นทิ้งเนี่ยมันดีกว่าเบียวเลยเมนูงาตีเดมโหลางากะเป็นยังโก้กว่าราชาญาติกานามาลุตุโตเนี่ยสังเกตุเจ้าเมนเนี่ยมีโต้เลยตัวมุเมงานในวีโร่ ตีเด็กปุ๊กเอร้องงากะเมนูยารุตัวอ่อนเลยลงในเนี่ยยารุจ้าอ่อนเลยลงในเอร้องงาเบี้ยวระลูกมันละตัวเชนเช่าด่านอ๋อเชนเช่าด่านจะไปกันเลยเว้ยปลาสวยลูกเด็กบ่ชายาวเนี่ยงาฮาเป็นยังเนี่ยเชนนี่เด็กเป็นยังเสียพี่เด็กงาลูกปุ๊กว่าเมนูยารุตัวอ่อนลงลงเลยยาก เอ้อง่ายๆนั่นเราจะรู้สุดเลยทุกคนเส้นเดียวมาเลยเด็กที่เป็นแรงงูยังก็รู้มาส่งงานจ้าลาวีสโลชีราชาจูมีอาสูงลงนั่นไม่จีเรศนีเรื่องของชีนาลาคีรีเรศนีเรื่องเอรีนาลาคีรีสุดเรศนีอะมนุษย์ตาขาดก็ลูตัดเรศนี คนลูตาไล่ดีลูตาไล่เนี่ยเส้นโซ่จีรก็สันโดมนุษย์ตาขาดก่อนแต่ว่าว่ากูก็อะไรเส้นนี้ลูตันนี่แหละเส้นนี้สิบปีเรียนมาเรื่องตัวลูตันเดลูรีมีอะไรเอร่าจะว่าลูตันเดเส้นนี้อะไรเส้นนี้กูช่วงนี้เนี่ยอบีร์ตุ๊ดเดเนี่ยเทนทาร์เดเส้นนี้เส้นเด้งกันเดบี ก็เรามาอย่างที่เวลาเรศโลชีเอริลังมาตุลาเรเฉยเนี่ยเชิงไก่ดีเซนิโกจูบเชียวบีรอดลอยมาเลยดีลังก็ลอยมาเลยปีทั้งเอริเจมานั่นเองมดเอาเลี้ยงเอาดอมยาสับยาเนี่ยตั้งอะไรกันเลยใครรู้จวนเลยจ้าไปจวนละเอริลังจ้าเลยยาวๆเส้นเด้งก็เส้นยิบเชียวสุดเลย
ဆာရဲမှာတော့အရက်တိုက်တယ်လို့တော့မပါဘူး။ပါဠိတော်ထဲမှာအရက်တိုက်တယ်လို့ပါ။ပို့ပြီးတော့ကြံတန်းလာအောင်လုပ်မယ်ဆိုတာတော့ထင်ရှားပါတယ်။အဲ့ဒါလို့ဆင်ကြီးကိုကျုပ်ဖြေပြီးတော့လွတ်လိုက်တဲ့အခါကျတော့ဆင်ဇိုးကြီးဟာရသော်ဗျာကြွလာတဲ့လမ်းဘက်ကိုနာမောင်းကြီးစွန့်ပြီးတော့ တန်းပြီးတော့ပြေးတာတန်းပြီးတော့ပြေးတာဆင်ဇိုးကြီးပြေးတဲ့နောက်တော့ထိမို့ဆိုတာဆင်ဦးစီးတွေဆင်ထိန်းတွေတော့နောက်ကပြေးလိုက်လာမယ်လို့ထင်ရတယ်ပေါ့အလုံးမို့ဆိုရင်သူ့ရဲ့တောင်းကျမ်းမှုကထိမ့်ကွက်လို့ရမှာမဟုတ်ဘူးလေအဲ့တော့မြတ်စွာဘုရားလမ်းအမဲ့လမ်းထဲမှာဒီဆင်ကြီးဟာနှာမောင်းကြီးစွန့်ပြီးတော့ဂျိုးကြတန်းလို့អော်ပြီးတော့ ยัสสวะพะยามุชิเดตังฆาริเบกกูเมียนโนตคาเรโทเมตัตเมโซบิรเปยลาเปยลารามเมียนโนยะหันนี่กะปะเปยตะเลผิดบิยัสสวะพะยาดิสินญีอะหลุตัตเดสินญีสินญีลาเนบิตะชันลังกะจั่วบาเผบาช่องมาเต็มมาลุยัสสวะพะยากูไว้ช่องจั่วรพะยากะอะตานิจะลาจะลาจะมะจ้าวจะเนลุโซบิรอะติเมเอริเฉยมายุยุเตเตผิดตัว ဆင်ကြီးလွတ်လိုက်တော့လူတွေကလည်းရုပ်ရုပ်တဲတဲဖြစ်ပြီးတော့အိမ်တွေဘဝနေတက်ပြီးတော့မြတ်စွာဘုရားလာတဲ့လမ်းဆင်ကြီးနဲ့ခက်လန်းလန်းမှာမြတ်စွာဘုရားကြွလာပြီးဆင်ကြီးကပြေးလာတယ်ဒါကိုကွယ်ရာအနေပြီးတော့တက်ချိကြတယ်လူတွေကတက်ချိတဲ့အခါမှာမြတ်စွာဘုရားကိုမကြည်ညိုတဲ့ပုဂ္ဂိုလ်တွေဟာဆင်ကြီးကတော့တော်တော်ရက်စက်တဲ့ဆင်ကြီးလူတတ်တဲ့ဆင်ကြီး ဒီကနေ့ယဟန်ကောရမအလွန်တပ်ပေတဲ့ယဟန်ကောရမတော့ဆင်နှင်းနံနဲ့သေတော့မှာပဲလို့တချို့လူတွေကပြောကြတယ်။အေးပညာရှိတဲ့ပုဂ္ဂိုလ်တွေကတော့တလောက်ကြီးမစိုးရိမ်ကြဘူး။ဘလောက်ဆိုးဆိုးမြတ်စွာဘုရားနဲ့တွေ့သွားရင်တော့ဒီဆင်ကြီးကလိမ်မသွားမှာပဲလို့ကြွတင်ပြီးတော့ပညာရှိတဲ့ပုဂ္ဂိုလ်တွေကမှတ်ချက်ပေးကြတယ်။ဆင်ဇိုးကြီးကပြေးလာနေပြီ။မြတ်စွာဘုရားနဲ့တန်ဃာတော်တွေကလည်းပဲ အင်းဒြေရရနဲ့အဲ့ဒီလမ်းမှာပဲကြွလာတယ်အဲ့ဒီအချိန်မှာမြတ်စွာဘုရားကဆင်ကြီးကိုမြင်လောက်တဲ့မြင်ကွင်းနဲ့ရောက်လာတဲ့အချိန်ကစပြီးတော့ဩဋ္ဌိတမေတ္တာလို့ဆိုတယ်နာလာဂီရိဆင်ကြီးကိုဥတီပြီးတော့မေတ္တာစွမ်းအားကိုပို့လွတ်တယ်မေတ္တာစွမ်းအားကိုပို့လွတ်တယ်ပို့လွတ်လိုက်တဲ့အခါကျတော့မြတ်စွာဘုရားရဲ့မေတ္တာဓာတ်ကြံတန်းတဲ့ဆင်ကြီးရဲ့နှလုံးသားကိုသွားထိတယ်ပေါ့ ဟတ်ထိသွားတယ်ဆိုတာအဲ့ဒါပေါ့နော်နှလုံးသားကိုသွားထိတဲ့အခါဆင်ကြီးကစိတ်ထားပြောင်းသွားတယ်ကြံတန်းတဲ့စိတ်တွေမြတ်စွာဘုရားလည်းမြင်လိုက်ရောသူကြံတန်းတဲ့စိတ်တွေဟာအလိုလိုရောကြသွားပြီးစိတ်သဘောထားတွေပြောင်းသွားတယ်ပြောင်းသွားပြီးတော့နှာမောင်းကြီးမြောက်ပြီးတော့ချထားရတာနေပြီးတော့နှာမောင်းကြီးမြောက်ပြီးတော့လာရတာနေပြီးတော့နှာမောင်းကိုအောက်ချလိုက်တယ် အောက်ချလိုက်ပြီးတော့တလှမ်းချင်းမြတ်စွာဘုရားစီအိန္ဒြေရရလာမြတ်စွာဘုရားကအနာနာရောက်သည့်ထိအောင်ရပ်ပြီးတော့စောင့်လာအနာနာလည်းရောက်ရောမြတ်စွာဘုရားကဆင်ကြီးရဲ့ခေါင်းကိုလက်နဲ့ကန်ပြီးတော့ဆင်ကြီးကိုမင်းမဆိုးနဲ့နော်အေးအေးဆေးဆေးမြတ်စွာဘုရားကပြောပြနေပုံလေးကိုစာထဲမှာဘယ်လိုမှတ်တမ်းတင်ထားတော့ မကုံစရနာဂမာတရောယသောဗျာကိုနာဂလို့ခေါ်တယ်ဒီနာဂဆိုတဲ့စကလုံးကဆင်ကိုလည်းနာဂလို့ခေါ်တယ်ခန်းကိုပင်ကိုလည်းနာဂလို့ခေါ်တယ်မကောင်းမှုကိုမပြုတ်လုပ်တဲ့ယဟန္တာပုဂ္ဂိုလ်တွေကိုလည်းနာဂလို့ခေါ်တယ်ဒီစကလုံးကအဓိပ္ပာယ်၃မျိုးရတယ်အဲ့ဒီအဓိပ္ပာယ်၃မျိုးရတဲ့စကလုံးကိုသုံးပြီးတော့ ရသော်ဗျာသူကိုယ်သူလည်းနာဂဆိုတဲ့စကလုံးကိုသုံးပြီးတော့ဆင်ကြီးကိုတော့ကုံစရာလို့ခေါ်တယ်။ရှုံမြောင်ချက်ကြားတွေမှာပျော်မွေ့တတ်လို့ကုံစရာ။အဲ့တော့မကုံစရာနာဂမာတရော။အေးမင်းနာဂလို့ဆိုတဲ့ငါလို့ပုဂ္ဂိုလ်မျိုးကိုညှင်းဆဲဖို့မလုပ်နဲ့မညှင်းဆဲနဲ့။ ဧတတတလာပြောပြတယ်မြတ်စွာဘုရားဆင်ကြီးကိုစကားပြောလို့
Dokai Gonzara Naga Madaro Nalu Naga Mugu mean Yenzeme, so he mean Dokayoli me. Nahi Naga Hadada Gonzara Nalagiri Seni Nalu Naga Sure, Turogompoku mean him and Neseme, so ye. Tukati Hoti Idopra, Shator. Mim Beroma Kaya Duri Yama Mofu, Mim Malone Kaunli U Popiro, Nacha Sinyam Yasili, Pogula Pogulane Natown, Yasavia Pure as a cow, Natown Yasavia Sapure Masa Medo, Masa Pamado Mim Momayu Banequa Masa Pamado Guru Gamule, Mim Mevane Tadi Tamabo Nahi Pamada, Tukadin, Kisandi Mimi Leo, Nere Bogua, Kanya Dugudi, Beroma, Miafu. Twin ye what a ta greater thee, ye not on Dugadin, Kamata thee. Mainle Mimi Leone, say Kona long on Tame, Solution, Mela Dugudi Bo, Yoya Mabolo. Yes of ya, Kongale, Lakaline, a pup beetle, pure like there, Kama. Senia do dog beetle. No? Yes, of Yago. A you de beetle. Now so be a pianoara. Piane ledry or now so be a piano. The girl sends Ojiham, yes, of Yago, Matona mau. Matona musera. Yes, of Yaye, Begadi, Kayavala Goga. The Taman sends solution, Gadichi beetle. သူတို့ရဲ့ဆွမ်းအကောင်းနေတယ်မြတ်စွာဘုရားကာယဗလာကနော်နာလာဂီရီလို့ဆင်မျိုးအကောင်တသိန်းလောက်ကတော့မြတ်စွာဘုရားသူတို့အကောင်တသိန်းလောက်ဆွဲနိုင်တဲ့အာမျိုးမြတ်စွာဘုရားမှာရှိတယ်ဝိတာခာကြောင့်မှကြီးတောင်ဆင်မျိုးငါးစီးအားဆောင်တယ်လေအဲအားဆိုတာလူမြားရမဟုတ်ဘူးဝိတာခာကြောင့်မှကြီးကိုအကောင်နေလို့ပြောကြတဲ့အခါမှာစံတတ်ကြည့်တာ ရှင်ကြီးရဲ့ဆင်ကောင်ကိုဝိဒါကကြောင်းမကြီးစီလွတ်တာဆင်ကြီးနာနာရောက်လာတဲ့အခါကျတော့နှာမောင်းလေးကင်ပြီးတော့တွန်းလိုက်တာနောက်လန်သွားတဲ့ဆင်ကြီးကအကောင်းတော့ပြောတာเนาะအဲ့တော့မြတ်စွာဘုရားကတော့တကယ်သာဆင်ကြီးကဆုံးမယ်ဆိုရင်အစွဲကင်ပြီးမလိုက်လို့ရှိရင်အယုတ်ကလေးလို့ဖြစ်သွားမှာပဲဆင်ကြီးကပင်ကိုအားအနေနဲ့ကိုဒီလိုရှိတယ်တိုးတော့မြတ်စွာဘုရားကအင်အားကိုအသုံးမချဘူး ပါကိုအသုံးချလဲဆိုမေတ္တာဆွမ်းအားကိုအသုံးချတယ်အကယ်၍အင်အားကိုအသုံးချမယ်ဆိုရင်ဆင်ကြီးကဒီလိမ္မာယဉ်ကျေးမှာမဟုတ်ဘူးအနိုင်ယူလိုက်တာတော့ဖြစ်ကောင်းဖြစ်မယ်လိမ္မာယဉ်ကျေးသွားမှာတော့မဟုတ်ဘူးစိရင်စိတ်ဓာတ်ကိုပြောင်းသွားအောင်မြတ်စွာဘုရားကမေတ္တာနဲ့ဒီယဉ်ကျေးသွားအောင်လုပ်ပေးနိုင်တာဟာကြီးမားတဲ့အနိုင်ရမှုပဲဖြစ်တယ်ပေါ့ ကာယဗလာနဲ့အနိုင်ယူမယ်ဆိုရင်ဆင်ကြီးကကြောက်လို့သာအဆုံးပေးရတယ်နောက်တစ်ချီစမ်းအောင်မှာပဲเนาะကာယဗလာဆိုအားချမတူအခုကကျတော့စိတ်တက်ကကယဉ်ကျေးလိမ္မာသွားပြီဆင်ကြီးကဆင်ကုန်းတင်းကုတ်ထဲမှာဘယ်သူမှမခေါ်ရပဲနဲ့သူ့နေရာသူပြန်သွားပြီးတော့ငြိမ်ငြိမ်လေးနေတာလူတတ်တဲ့ဆင်ကြီးကအဲ့ဒီကလေးကဘယ်တော့မှမကြမ်းတမ်းတော့ဘူးတဲ့ယဉ်ကျေးလိမ္မာတဲ့ဆင်ကြီးဖြစ်သွားတယ်လို
นาลากิริสิญญีโอสมมาเลยสรว่าญัสสวะพะยาดิโลสมมาล่ะโหลดิโลเปล่าล่ะเนาะจันนันเนี่ยหลุตัดเตสิญญีโอเลยมาเย็นเจ้ตัวมิตรตาเตียเนี่ยสมมาไล่ตาเออแล้วนาลากิริสิญญีอ่ะญัสสวะพะยาโหดิตับชัดฉิมไม่ปุ่นနိုင်เบ้เนี่ยนอกซ้อมมาเลยมาเย็นเจ้ตัวတော့ เทวราชจีเนี่ยสีมันเจ็ดตะคูอ่ะเลยไม่อ้อมเมียนเนี่ยเฉยมาดีเซนบดุลุถ่าแลเลยสรญูเรก็หลูเรอ่ะโอ้เจ็ดๆเปล่าล่ะบดุลุถ่าแลสรปอล่ะเออดีเนี่ยมาสิ้นซ้าเสียเลยอ่ะสิ้นซ้าเสียเลยอ่ะบ่ารู้สรเทวทัตก็ปฐมสงฆ์ 4 ตมะฤดูตะตมะฤเมษวพญาโกสีโกหลุดไปแล้ว
Maomyemu. Era le lumadi u tune, Sadada meme dim. Sadada men down dijema dima. No. Sadada me, yemi yome, do sima now, Sadada me, go biobo meow. Era jamulu lumadi jau, edo. Yandangari da ti biro. Oh, down le pite the war machine. Toya jaune ma pita suro. Mure malu ludi to the hokong ma ho. Todo. Yandangari dremaro. Devadaka, yes of Yahoo, tapu, choose her navy, so that Adaniaro, Piana Larebo. Yandangari, so I told him, and Nidhi Dreja. Ludigaro, the cho teach him at the omebo. Kukelu, miriari, ashiram, hopefully. Era devi divamo, kukes, a fistful de padwale, verkana. No? Era devi do madija. Pioam. Aku nalagiri sen lote sorar ke mule kong ma lote ke sapsheta. Nano gani mule kong lote ke sapsheta. Luti doare eichma. Tike sa. Tibeta loni man luti doare. Tinia nepa de viro. Nanganjaga di Puguriga, wibandara li de ku. Ngangero a papurepo. Ero a papuri. Pesaure parero, mamido. ตรุณีเนี่ยตุยดาบารุงซิရှင်เทวดาฮะมัสสาพยาบอกมาแล้วเผ่าตัตตาริหลွတ်ပြီးတော့ตัพพุโจษาราเยเจ้าတော်ကြီးလိမ့်ချတာเยนานาဂီရိစင်ကြီးหลွတ်ထားเยဒါတွေလုတ်ပြီးတဲ့နောက်မှာမြတ်စွာဘုရားကိုဒီအချက် 5 นายเจไม่ရှိဘူးလို့ဒီလိုယူဆတယ်။ဘာကြောင့်ဖြစ်နေကြီးမရှိတော့ဆိုတက်လောက်ပြစ်မှုတွေကျွလွန်ပြီးတဲ့နောက်မှာမြတ်စွာဘုရားစီကိုလာတယ်ဆိုတာမဖြစ်နိုင်ဘူးလို့သူတို့အတွေးအဲ့လိုတွေးတာပေါ့နော်။သို့သော်မြတ်စွာဘုရားသခင်ကိုရောမြတ်ကဘယ်လောက်ကြီးပဲပြစ်မှုကျွလွန်ထားကျွလွန်ထားကျွလွန်တဲ့ပုဂ္ဂိုလ်ကမလာရဲတာပဲဖြစ်ကောင်းဖြစ်မယ်မြတ်စွာဘုရားကတော့တိခဏ်ခြင်းခွင့်လွှတ်ခ
ကိုရှိတယ်ဆိုတာလေးကိုပြောပြစာထဲမှာတော့နံပါတ်1အဇာတသမင်းနဲ့တိုင်ပင်ပြီးတော့အဇာတသမင်းကထိနှံကိုမင်းအာနာကိုရောက်အောင်ယူတယ်ပြီးတဲ့အခါအဇာတသအခုနဲ့ဖရာတပ်ဖို့စူးစမ်းတယ်သူသားသမားတွေလွတ်တယ်ကျောက်တုံးမောင်းဆင်ပြီးတော့ချတယ်နာလာဂီရိစင်ကြီးကိုလွတ်တယ် အဲ့ဒီနာလာကိရိစင်နဲ့လွတ်တဲ့ကိစ္စကြတော့တိုင်းသူပြည်သားတွေကအော့အောင်တောင်းလဲဖြစ်သွားတယ်ဒါဘုသူလက်ချက်လဲဘုသူလက်ချက်လဲနဲ့ဝေးလိုက်ကြတော့ဒေဝဒတ်လက်ချက်မှာအားလုံးသိသွားကြသိသွားတဲ့အခါမှာဒီသမိုင်းကြောင်းကအစထီအောင်ပေါ်လာတယ်ဘီရင်ကြီးကသူ့သားကိုရုတ်တရက်ကြီးနန်းအလိုက်ထားလဲပဲသူ့လက်ချက်ပဲဟောပေါ်လာတယ်အဲ့ဒီအစနောက်ဆုံးမှာဘီရင်ကြီးက ပေးမိတာမင်းကြီးဟာထောင်သွင်းအကျဉ်းချပြီးတော့သားတော်ရဲ့လှုပ်ချံတပ်ဖြတ်မှုနဲ့ပဲဒီနောက်ရဆန်သွားတာဟုတ်ထောင်ထဲထက်ခံလိုက်ရအော်အဇန္တသမင်းအခုလို့ဖခင်ဘီရင်ကြီးကိုနန်းချပြီးတော့လှုပ်ချံတပ်ဖြတ်မှုကလည်းဒေဝရရဲ့ပျောကမကင်းမှုဆိုတာသိလာကြနောက်ပြီးတော့လေးသမားတွေလွတ်တယ်ဆိုတဲ့သတင်းကလည်းတီတို လူတွေကတိလာကြတယ်အဲ့ဒီကြတော့မှဂေဇဂုတ်တောင်ကကြောင်မောင်းဆင်ပြီးတော့လိမ်ချလို့မြတ်စွာဘုရားခြေတော်ထိသွားတယ်ဆိုတာလဲတိလာကြတယ်အခုတခါနာလာဂီရိစင်နဲ့တေချောင်းကြံမြန်ပြီဆိုတော့တမျိုးလုံးဟာတိသွားတယ်တိသွားလိုက်တဲ့အခါကျတော့လူတွေကဆူညံဆူညံဖြစ်လာပြီတို့တိုင်းပြည်အုပ်ချုပ်တဲ့မင်းကြီးကဒေဝရဇ္ဇကနားထောင်ပြီးတော့မဟုတ်တာတွေလုပ်နေပြီ မဟုတ်တာတွေလုပ်နေပြီရာဇဝမှုမကင်းတဲ့အလုပ်တွေကိုလုပ်တယ်လို့ဆိုပြီးတော့ဆူညံဆူညံတဲ့လူသားတွေကပို့ပြီးတော့ကျဲလာတယ်ကျဲလာတဲ့အခါကျတော့ဘီရင်ကြီးကလူရုတွေကမကြိုက်မှန်းသေးတဲ့အခါကျတော့ဒေဝဒတ်ရဲ့လောက်ရတွေကိုလူတွေအများကသိလာတော့ဒေဝဒတ်ကိုဆုံးမလောင်းကြတော့ဘူးဘယ်တကာတကမကမှလည်းသူ့ကို
เจ้าย่อนเลยจ้าเลยลูกตาตมาสบีรอเจ้าย่อนลาจ้าเลยตุสีเมตัวเรลาเรลูเรมิชิรอพี่ยี่อะไรข้าเรนั่นเนี่ยเดี๋ยวยันนี่เดี๋ยวยันทั้งไงยันเนี่ยตัวยาวบีรอสิกาเลสีดาวเลยมาตัวเยรอบุตุเลยพี่ยี่อะไรชาวไล่เดเอรอดีวระเป็นลูกเชตัวเลยลูกโซแต่หนูบิดาเรียกอะไรตุสมลาวูพี่ยี่อะไรตุสีมลาโรบุฮะดีเชนิมิวเชตัว ไอ้เรื่องเช่นนี้มีอุปสรรคอะไรก็จะรอตัวมาแล้วแต่ปากกาผมกันยาวุนี่นี่ตาตาเนี่ยสิเนี่ยมีอะไรสาวกพี่เลวุดออกมาเขยนลาเลยเขยนลาเรื่อยๆจะมาลุล่วงตรงสิราชจอมยิ้มมาเล่นเล่บีรอดูว่าที่การงมารีสิเล่นเล่บีรอดูขันสาตาวเด็กปงสามีอุปสรรคอะไรเนาะก็เรื่องจำบีรอสายอะไรตัวมีอุ เอรุลูที่อ๋อแล้วแต่ปากการีอาสู้อยู่ตัวเลยสู้อยู่ตัวเลยข้าจะรอตัวก็อาจารย์สิมาสอนเดี๋ยวอาจารย์สิมาสอนเดี๋ยวเอรุลูสู้อยู่ตัวเราจอมอยู่ปีรอที่ตุสิกูกับบาลูเลยสิไซโคโลจีเนี่ยเป็นเด็กปีรอเลยตัวก็จวนเจน ลูรีพาใจตะเลยลูรีพาเล่ยเช่นจีมาเลยสุราวตัวตีทาราตีทารอตัวเนี่ยปองมาเรียกตัวซีโอเนี่ยตัวเนี่ยปองมาเสียงพอบยาทาราลีบาสิเอรีลีบากะนั่นมันดีกว่ากอกาลีกาลูกคอร์กอกาลีกาสุราเลยตัวเนี่ยยินดีเรียกปุ๊กปองเต้แล้วเด็กก็ กระดาโมเรกะติตกะสุเรยฮาเลตูเนอบาวบาเวคันดาทีวีอะปูดาสุเรยฮานอเลตูเนอบาวบาเวตโมดาทัตตาสุเรกุรอเลตูเนอบาวบาเวเอริตูเยอบาวเดนีเนตัวไทเมนสุนุยเรปอเนาะไทเมนสุนุยเรตรู ปาเบียวเลยเลยสิทีนี้เนี่ยเราลงมาย่าเลยสิยังกอร์มาเย่ตั้งอภิยิตาจีพิวเควตัวพิวเควไม่พอนี่สิเนี่ยทุกคนเนี่ยตั้งอภิยิตาจีพิวเควตัวยังนอริฮะเควเปียตัวบีรอตัวเบียยาวละสิโยเมพิวเควยี่เอลู ยาสับยาเนี่ยพิวเกลี่ยโลกุคุยชายโลกุคือตัวโจซามะโลกไทม์เอ็นซีนี่เรียกข้าจระตัวยังไม่สวยยังเนี่ยก็เปลี่ยวเลยยังกอร์มาก็พงจีเลยเอ็มดามาเด็กกูจีเลยเรื่อยๆเนี่ยยามาไม่พูสุรบไม่พูตัวมันดีลันสีเลยบ่ดีลันสีเลย งาเช่นงาเช่นกูยังกอร์มาสิตัวเต้าสูงไหมเต้าสูงลุ่ยสิตัวเป็นรามาคุ้มไม่บิวสุรางาตีเลยแล้วตัวคุ้มไม่บิวไหนเนี่ยเช่นงาเช่นกูงาเต้าไหมเป็นนี่เนี่ยพี่ทีงาเช่นตัวคุ้มไม่บิวสุรีงาใจเลยไหมถ้าเรนเนี่ยลุ่ยเทียนจีเอางาเราเล่าซาลุยามะเนาะสี่องลุยามะลุยชูซาตัว ตัวจอมยังไงด่าลูกขับปัตนาฮิเอาดอมโนดาเลยงั้นเช่นนู้นลูรีสุราเลยข้องข้องพ่อว่าเช่นเราปูจิโยทัดเดปองย่านสุราข้องข้องพ่อว่าว่าไม่ต้อยจะออกมาดูว่าเรนี่เรื่องสำคัญสักเลยข้องข้องพ่อว่านี่เราปูบิโรย่านดาลูกเทียนยาปูบิโรจิโยเลยเอร่าจะมุล ที่เช็ดดีเนี่ยงาต้องสูบไหมบ่เอเรื่องไทม์เมียบีรอยาสับยาสีตัวอะไรยาสับยาสีตัวบีรอยาสับยากูใครรู้ไหมห้ามไม่เปียบบ่ตัวมันเล่าแต่ยาวบ่เนาะตัวเปียบมือเรียบจิ้วลงแต่ยาวเนี่ยยาสับยาสีห้ามไม่เปียบตัวบีรอเชื่อพี่อะไรเดี๋ยวบีรอเชื่อพี่อะไรต้องสูบเสียงาเจ็บสิบาทต้องสูบเสียสิบาท
ชาวทาวยาสิสอยู่ตุบ่าต้องเลยสอเมษาบยานนี่เนี่ยอมิชะมาไปบ่าเด้ตางาริโอเอ้งั้นตาตนาวินยอกลาพี่รอยะหันผิดไปสอโลษิเองเนี่ยชาวะสีวงอารัญญิกะอตุตอเจ้ามาเวณียะเมอัตตะตะลงตอเจ้ามาเวณียะเมชัวเจ้าမျိုးเจ้ามาไม่ลายาบุ ชัวเจ้าမျိုးเจ้านี่ไม่ลายาบุต่อยาเจ้ามาเวอเมรันเนียเมอเกยฤชัวเจ้าမျိုးเจ้ามาณีเมสอโลษิญอเปอะบะเตี่ยวปาสิเนาะดีหาอเปชิเดยะหันโลตัดมาเมดาตะเฉ็ดนอกตะคูอ่ะยะหันมันโลษิญอัตตะตะสงสงคันปี้เดสงคันปี้มาดาสงสายะเมดะการะกะมะฤกะ เป็นเพ่จ้วยได้ซ้นโหลက်ခံရဘူးလက်ခံရင်အပြစ်ရှိတယ်အပြစ်အာဘာတင်းရောက်တယ်လို့ဥပရိသတ်မှတ်ပါဒါဒုတိယအချက်တတိယအချက်ကတော့ယဟန်မှန်လို့ရှင်အသက်ထဆုံးပန်းတကူတင်ငန်းမဲ့ဝတ်ရမယ်တကားရကမရိလှည်တယ်လှူတဲ့တင်ငန်းကိုလက်မခံရဘူးလက်ခံရင်အပြစ်တင်းရောက်ရမယ်ဟောဒီလိုဥပရိသတ်မှတ်ပါ နံပါတ်၄ကြတော့ယဟန်မှန်လို့ရှိရင်တိပင့်ရင်းမှာပဲနေရမယ်တိပင့်အောက်မှာပဲနေရမယ်ကျောင်းနေကန်နေနဲ့မနေရဘူးအရိတ်အောင်မဝင်ရဘူးအမိုးကရှိတဲ့အဆောက်အအုံအောက်ကိုမဝင်ရဘူးတိပင့်ရင်တိပင့်အောက်မှာပဲနေရမယ်အကယ်၍တိပင့်အောက်မနေဘူးအမိုးကအောက်ရောက်တဲ့ဆိုရင်ဒီယဟန်ဟာပြည့်စုံတဲ့ယဟန်ပြည့်မှုကျွလွန်တဲ့ယဟန်ဖြစ်သတ်မှတ်ရမယ် နံပါတ်5ကြတော့ယဟန်မှန်လို့ရှင်အသက်သက်ဆုံးတာငါမဆားရဘူးမစ္ဆမန္တငါဆိုတာရေးတရဝမန္တဆိုတာအသားကကုန်းတရဝအဲ့တော့ရေးတရဝကုန်းတရဝအသားကိုရှောင်ရမယ်မရှောင်ဘဲနဲ့စားမယ်ဆိုရင်အဲ့ဒီယဟန်အပြည့်အဝတင့်စီရဒီအချက် 5ချက်ကို ပြညတ်ပါလို့ဖရာကိုသွားတောင်းဆိုတာမြတ်စွာဘုရားကညှင့်ပယ်လိုက်တယ်ငါပြညတ်ပြီးသားဖြစ်တယ်တဲ့မတော်ဘူးတဲ့ဒီဟာတွေငါခွင့်မပြုဘူးတဲ့တောရနေခြင်းနဲ့ပုဂ္ဂိုလ်တောရမှာနေပါစေမြို့နီးရွာနီးကျောင်းမှာသတင်းသုံးညနဲ့ပုဂ္ဂိုလ်လည်းပဲနေပါစေနေခွင့်ရှိရမယ် ဆွမ်းခံပြီးစားခြင်းတဲ့ပုဂ္ဂိုလ်လည်းပဲဆွမ်းခံပြီးတော့စားပါစေဘုန်းကံကြီးလို့တရားဒဂမပင့်နဲ့ဆွမ်းဆိုလို့ရှိရင်လဲစားခြင်းတဲ့ပုဂ္ဂိုလ်စားခွင့်ရှိရမယ်။ဟောပန်းတကူတင်ငန်းကိုဝှ့ချင်တဲ့ပုဂ္ဂိုလ်ဆိုရင်လဲဝှ့လို့ရမယ်။အေးတရားဒဂမလှူတဲ့တင်ငန်းမှအစင်ပြေတယ်ဆိုရင်လဲတရားဒဂမလှူတဲ့တင်ငန်းကိုလက်ခံပါစေ။ငါပြည့်ညတ်ပြီးသားခွင့်ပြုပြီးသားဖြစ်တယ်
ไอ้นี่แหละปูပြီးတော့ခွင့်ပြုเสียအကြောင်းရှိဘူးမိုးရာဒီမှာတက်ပင်အောင်နေလို့ဘယ်လိုလုပ်ရမလဲအဲ့တော့မိုးရာဒီမှာအမိုးကောင်အောင်နေပြီးတော့ဆောင်းနဲ့ຫນွေတွေမှာကြတော့တက်ပင်အောင်မှာနေလို့နေလို့တဲ့ပုဂ္ဂိုလ်နေလို့ရတယ်လို့ငါခွဲခြားပညာပိတာဖြစ်တယ်တန်းငါရှောင်ကျင်တဲ့ပုဂ္ဂိုလ်ရှောင်းတန်းငါနဲ့ပတ်သက်လာလို့ရှင်ကိုယ့်အတွက်တတ်တာ မဟုတ်ဘူးဆိုရင်ကိုကိုယ်တိုင်လည်းမမြင်ဘူးကိုကိုယ်တိုင်လည်းကြားတာမို့သူများပြောလို့ကြားတာလည်းမဟုတ်ဘူးတန်တရားလည်းမရှိဘူးဆိုရင်တန်ငါစာခွင့်ရှိတယ်ရှုထောင့်သုံးခုကစင်ကြယ်ဖို့လိုတယ်ကိုယ်အတွက်တတ်တဲ့သားလို့ကိုကိုယ်တိုင်မြင်မယ်သတင်းကြားမယ်တန်တရားရှိမယ်ဆိုမစားနဲ့အေးမြို့ရဲရွာထဲမှာသူ့ဘာသူအသားအဖြစ်ရောင်းပြီးတော့ဆိုင်ကနေအသားဝယ်ပြီးတော့နော် အသားဝယ်ပြီးတော့ချက်ပြုတ်ကတ်တဲ့ဟင်းမျိုးကြတော့ယဟန်တန်ဃာတွေနဲ့ဘာမှပြဿနာမရှိဘူးကိုကြောင့်တေးတာမဟုတ်ဘူးတေးပြီးသားတော်ရဲ့အသားကိုကတ်ထားကြတော့တိကောတိပရိသုဒ္ဓအစွန်းသုံးမျိုးလွတ်တယ်လို့အဲ့ဒါမျိုးကိုငါခွင့်ပြုတယ်လို့မြတ်စွာဘုရားကငါခွင့်ပြုပြီးသားဖြစ်သည့်အတွက်ကြောင့်မင်းရဲ့တောင်းဆိုချက်တွေတစ်ခုမှမလိုက်လျောနိုင်ဘူးလို့မြတ်စွာဘုရားကလည်း
Dilule Mesilayo. Devadaka Jinema. No. Chai Biro Piona. Chai Pion below name Lemdu. And a chai Biro Pionbi Piago, watch her be tall. Do say Google, come a beauty, pochai deli. Eh, and a look, come a view, so there, Kajaro, Mure, you are a yodo. Naga di cheddi cheddi down as Yamai in Diluniame. A cuckoroiga, mahofu, Dilunijara, mahofu. Jehansora, Dilu Kongon Papa, gentleness of you. Labido Warapiana. Labido Warapian. Erelu Warapiane, Kajaro. The watcher, Luria, let the watcher. Lusora, Veropshipin, Nabeka, she. No? Nabeka, she. บาลุลุท่องกันแม่ลูก็တော့ลำมาเว้ยกั้นไว้แม่ลูแล้วลำมาเว้ยลูไรก็ท่องกันแม่ลูแล้วไม่เหมี่ยวลิ้นเนี่ยลูไรกั้นไว้เลยแม่ลูแล้วไม่เหมี่ยวลิ้นเนี่ยเนาะญัสสะพะยาตองมาเว้ยอะกุลุเทวดากันไล่ไปแล้วซีโยเนี่ยคาจ้ะรอหุฏฐาบอพ่อญีวนนี่มาတော့เนาะพ่อญีวนนี่มาတော့ต้อจ้องนี่ล่ะก้าวน่ะบอชัวเรบาลาชุบมาโหอ๋อดิลูเปล่าได้ลูก็แลสิล่ะเด้เนาะ ส่งขันษาราก้องซงบ่พ่อญีอ่ะบ่รู้หูเปิ่นเพ่ดีเปิ่นเพ่ดีไล่มะรงติงก้านแลบันตุกูติงก้านแม่วุบบ่รู้หลูฤหลูรากูเล็กขันหามมารงติปิญญ์เอามานี่ราก้องน่ะบ่อ๋อดาจิญูเด้ปกุฤอ่ะพ่อญีพี่ตัดตัดลุเพ่ซ่ามาบ่ตุนยาตัดวาฤอะตาซ่าราบ่ก้องหูหลูซุเทวดากูท่องขันเด้ปกุฤอ่ะแลอ้ายพี่ผิดล่ะเนาะท่องขันล่ะจ้ะ เอตะชุตัตติน้าเล่เดเส้นซ้ายญาณชื่อเดปกุริยะรอดาเทวดาหาตัตตะเมดิอติ้งควဲเปี้ยบุยัสสวะพะยาเยตะบี้ตาวะกะริอึดมาควဲอ่องเปี้ยอ่องตัตตะลีเซ่พี่รอพันธีณีราดาဖြစ်တယ်လို့သူ့ကိုမထောက်ခံတဲ့ပုဂ္ဂိုလ်တွေကအဲ့လိုတွက်ကြတယ်အဲ့လိုနှစ်ဘက်ခါဖြစ်လာရဟန်းဤသွားစီယုံနေ ซีโยเนาะตိတ်ပြီးတော့နားမလဲပါမလဲဝေဒာလီပြေကဝိစီတိုင်းသားယဟန်တွေကသာသနာပေါင်းဝင်လာတာသိမ့်မကြသေးဘူးတရားဓမ္မနဲ့ပတ်သက်ပြီးတော့လည်းမကြွန့်ကျင်ကြဘူးဝီနီးနဲ့ပတ်သက်ပြီးတော့လည်းမကြွန့်ကျင်ကြဘူးအဲ့ဒီကိုယ်တော်တွေကသဘောကျတယ်သာသနာပေါင်းဆိုတာဒီလိုမှဒေဝရချမှတ်တဲ့လမ်းစဉ်တိုင်းတို့ဟာပြည်ပြင်းလိုက်မှာဒါမှဘုန်းကြီးပြီးတာ ဆိုပြီးတော့သဘောကျတဲ့ပုံကိုယ်တွေကသူ့ကိုထောက်ခံယဟန်900သူ့ကိုထောက်ခံလိုက်တယ်เนาะဒေဝဒတ်ကသူ့နောက်လိုက်နောက်ပါဟာယဟန်900ရရသွားတယ်ဒီနီးနဲ့ယဟန်900ရရသွားတယ်အဲ့ဒါလို့ယဟန်900ရပြီးတော့ဟောပြောစီယုံနာကိုဒီမြတ်စွာဘုရားကြားတယ် ယသဗျာကြားတယ်ယသဗျာကအေးမလုပ်တဲ့မူငါဟောထားတဲ့ငါချက်မှတ်ထားတဲ့စီမင်းစည်းကမ်းနေပြက်အောင်မလုပ်တဲ့မူမလုပ်ဖို့ယသဗျာကခေါ်ပြီးတော့တတိပေးတယ်မရဘူးမြို့ထဲမှာဆုံးခံသွားရင်ရှင်အနန္ဒနဲ့တွေ့တော့သူကစကားပါလိုက်တယ်ငါရှင်အနန္ဒဒီဥပုပ်နေမှာငါတန်ခါခိုင်းကြီးတခုခွဲပြီးတော့ထောင်းတော့မယ် ကောရမဗုဒ္ဓနဲ့ငါလမ်းခွဲတော့မယ်ရဟန်းကောရမနဲ့ငါလမ်းခွဲတော့မယ်အဲ့ဒါလို့ရှင်အနန္ဒကိုပြောလိုက်တဲ့ပြောလိုက်ပြီးတဲ့နောက်မှာသူကဥပုပ်နေပါလို့လဲဆိုအေးရဟန်းဆိုတာဒီလိုကျင့်နေတယ်ငါရဟန်းကောရမကိုသွားတောင်းဆိုတဲ့ဒီအချက်တွေသူကလက်မခံဘူးအဲ့တော့ရဟန်းဆိုတာအခုလို့ကျင့်တာပိုကောင်းတယ်ကိုရော်ရဲ့သဘောတူလို့ရှိရင် သူ့ကိုထောက်ခံကြမဲထဲကြပေါ့သူ့ကိုရှေးတော့ကတလာကလို့ခေါ်တယ်သူ့ကိုထောက်ခံတဲ့ပုဂ္ဂိုလ်နဲ့မထောက်ခံတဲ့ပုဂ္ဂိုလ်ထောက်ခံပြီဆိုလို့ရှင်အဲ့တော့စေရံရေးထားတဲ့အမှတ်သားမဲရန်လေးတွေကိုယူရမယ်အဲ့ဒါလို့ကျင်ညာလိုက်တဲ့အခါကျတော့ယဟန်900ကသူ့စကားကိုထောက်ခံလိုက်ကြတယ်ထောက်ခံလိုက်တာနဲ့ပဲတိတ်နေမှာဥပုပ်ပြုတဲ့အချိန်မှာ ယသဗျာရဲ့ဇန်နဲ့တပည့်တွေနဲ့အပေါင်းအသင်းမလုပ်တော့ဘဲနဲ့တန်ခါခိုင်းကြီးတစ်ခုထခွဲလိုက်ပေါ့နော်ဥပုပ်ပြိုင်သူပြုတ်လိုက်တယ်အုပ်စုနှစ်ခုဖြစ်သွားတယ်
Era Tangabiragakan Sura Era Chulun Lightave Erini. Tangabiragakan Sura di Kanyi Taidaha Yahama Tide. Koyen down Matai Naibu, Luri let Tangabiragakan Swam Taibu. Dodo Tangabiraga, Tangari Quebia on Sirena Zone and Loyeno. Nini a bit cheated, come you pitiful. Together Tangabiragakan Sura. They name Napeka. Napoet low beetle. The Winigan saw me solution or that Angabiriga can tie the look court. No? Angabiriga can tie. Ero di Vidaha. Yes, of ya ye. The Chemaro, three che uze, lohido barica can go let to chulon light. A good Angabiriga can sura will let Taman chulon light as raw. Can ying abare madu, naku chulon light at the bobby. Erlu Chulon, I'm yes of Yaga Nevido. The deep bide, Cobido. Kru go tanga bido, tanga quebion, lota, me, a pite chide. Ninu deck, tanga wo quebiam is quail on lode, so de Agudo. Alon chile, Agudo. Cavachi bido, Gayama, Kaya nine. Malofo dare, Mayavu, Devadaga, low light day. I don't know, look beat and not ma. That's of Yana to Tapido, Maduido. Eddie Yahane will call Vido, Betty on the Aronsa. Rather, you mew my low Vido. Kayati da lo sure, yet. You know, Uru will like the baru. I didn't have a yato horror in the yabo. Eddie Kayati da bego to quetra to Arapo. David, I don't know, look to her. Savi Janga Nemaro D. A Changache down so beat and now mar, a piano, Madri Wulu, Dilutaman so dar. Ero de Gabio Amaro, Tanga think where beat and now ma, Madri Wulu so in Bowman. The Mabra Tegadama, a Changache down beat up. Madrido Wusura, Mahau, who dree did it. Down beat and now my yes of ya, Cobio did it to cut on. ตลอดตังค์5ปีนอกมาတော့မြတ်စွာဘုရားနဲ့မတွေ့တော့ဘူးအဲ့ဒါအဲ့ဒီနောက်မှာတော့မတွေ့တော့အဲ့ဒါလို့တังค์5ရာသူ့နောက်ပါသွားပြီသူ့ရဲ့ဖြာရောင်သွေးဆောင်မှုကိုလက်ခံပြီးတော့တังค์5ရာကိုခွဲထုတ်သွားပြီအဲ့လိုခွဲထုတ်သွားတဲ့အခါမှာရှင်သာရိပုတ္တရာကမြတ်စွာဘုရားစီသတင်းပို့တယ်ရှင်ဘုရားတังค์5ရာနောက်ကပါသွားတယ်ဒီပြဏ္ဏနဲ့သူဆိုတော့မြတ်စွာဘုရားက သူတို့ဟာမလေးမိုးမလေးမာတွေဘာမှနားမလဲပဲနဲ့ပါသွားတာဒီတိုင်းကြည့်မနေကြနဲ့လိုက်ပြီးတော့သူတို့နားလဲအောင်ပြောပြကြဆိုပြီးတော့ရှင်သာရိပုတ္တရာရှင်မောကလန်တို့ကိုလွတ်တာအဲ့ဒါနဲ့ရှင်သာရိပုတ္တရာရှင်မောကလန်တို့ကဒေဝရတ်နောက်လိုက်သွားတယ်အရေးခင်းကြီးနော်အဲ့ဒါလဲဒေဝရတ်ရဲ့အရေးခင်းကသေးတာမဟုတ်ဘူးနော်အဲ့တော့အလုပ်တွေများကုန်တယ်ဒါဆိုကျွန်တော်ကနေပြီးရှင်သာရိပုတ္တရာတို့ရှင်မောကလ
chabu. That's how we are at water. Tigoro Lydia, Bama Nam Lebu, Mamma Mayuya, Tru Nale on, Topioja. So we do. That's how we are. Lulu, Tru Naba Tuara. Tru Nabayo, Divrasile, Tuare Lule, Drenjayo. Guru Ravaga, Time we don't go the red. That's how we are Nama. Tehine and Goni of Yasavia have Ablo Mora also. Yasavia, Debi, La Yon Debi, Gidi, Egada, Wagafi, De Sendari Vodra, Shemogulandole. Till we done now light Waja Vipia Tilu. Do got ten leatherau. Till we done the young child, till we done now light Dora Lutin Hago. Erelu Mo de Dre Sarema Madante Tara. Mohu. Yes, of Yaga, Simbiora. Two day, Chilo, two now light them, hope who? Padore, Kuro Lady, Landreco, my solo. Through, get the moon light to Ajar. Alupioma, and go date. Era nation, I will draw Shimogulano, who yawde. Yawde, Chema, Divraga, two pieta, Legoman, do dear horn, Payalu, Lopiro, do dear horn. Sindaribo Drarole, Yau Lai, do a Babioro.
เอจีจาเดกอรมาบุรายะกอรมายะหันยะตะแกไถตันตะบีจีนะบาเลงาเตยาจ่ายลุไล่ลาจาพี่มองาลุถาปล้องมันตะเลซอมินุสิ้นซาฉิโซรตู้เนอป้องมาဖြစ်เดกอกาลิกะกะถ้ากั้นกั่วเดมโหภูกรอตวาอะเทมจีเนเดดีตาริบุตรารุมอกกะลันรุโซราลุญิดดี ลุญิดดิกะลังเกจิตลุดัดเดต้อจาจาลุษิงโหตรุยောက်ละดาโหเล่มคันญินเนี่ยทุกข์ไปเลยมั้ยหลูโหอ่ะเปล้อดาบ่ฮู้บ่าวูเนี่ยงาเตียใจลุไล่ละดาลาบาสิพ่อตูอ่ะสินตาริพุทธราตูน้าแลยောက်ย่อตูอ่ะเนียตูเนี่ยตูรู้ถ่ายค้านเนี่ยเนียแท้ว่ไปพี่รอถ่ายค้านเนาะสินตาริพุทธราก็ไม่ถ่ายมูติ้นต่อเนี่ยเนียตะเนียมาถ่ายเนี่ยสมอกกลันก็เลยติ้นต่อเนี่ยมาถ่ายเนี่ย ยานนี่ก็ပြောတယ်တရားခေါ်တယ်ရှင်သာရိပုတ္တရာရှင်မောဂလန်တို့ပါတယ်ပရိသတ်ထဲမှာတရားတွေဟောပြီးတဲ့အခါကျတော့မြတ်စွာဘုရားလှုပ်တယ်လို့ပဲကဲမအိတ်ချင်ညာသေးဘူးတန်ဃာတွေကငါတော့ကြောင်းအောင်နေပြီခဏနားကျင်တယ်အိတ်ဆက်ကျင်တယ်တာရိပုတ္တရာတို့မောဂလန်တို့ဆက်ဟောလိုက်ကြသူကနေပြီးတော့အဲ့ဒါလို့လှုပ်ပြီးတော့သင်္ကန်းကြီးကိုလေးခေါက်ခေါက်ပြီးတော့ ဒီခရိုင်းအိတ်တဲ့အိယာပေါ်မှာသွားပြီးတော့အိတ်လိုက်တာမကြခင်မဲ့အိတ်ပြောသွားတယ်အဲ့ဒီအချိန်မှာရှင်သာရိပုတ္တရာကမလုပ်လဲဆိုရင်ယဟန်နေရဲ့စိတ်ကိုတိတဲ့အာဒေသနာပါတိဟာရိယသုံးမသွန်တဲ့မှုပြုတဲ့အနုတာသနိပါတိဟာရိယဆိုတဲ့အစွမ်းတတိနှမျိုးကိုအသုံးချပြီးတော့ယဟန်နေကိုတရားဟောတယ်ရှင်မောကလန်ကအဋ္ဌိပါတိဟာရိယဆိုတဲ့ဒဂိုးအမျိုးမျိုးပြပြီးတော့ อนุตตตนิปาฏิหาริยะလို့ဆိုရယ်ဆုံးမစကားတွေကိုပြောကြတယ်ဒီနှစ်ပါးရှင်သာရိပုတ္တရာကသူတို့ရဲ့စိတ်နေစိတ်ထားတွေကိုကြည့်ပြီးတော့ဆုံးမစကားပြောကြတယ်ရှင်မောဂလန်ကတကူပြပြီးဆုံးမစကားကိုပြောကြတဲ့အခါအဲ့ဒီနားမလဲတဲ့ကိုတော်တွေဟာနားလဲပြီးတော့จွတ်တရားရသွားကြတယ်จွတ်တရားလဲရရဟိုကအိတ်ကောင်းတော့မှရှိသေးတယ် အဲ့တော့ဒေဝရာရဲ့လှုပ်ချက်တွေကမှားနေတယ်ဆိုတာကိုပြပြီးတော့စင်္သာရိပုတ္တရာရှင်မောကလန်တို့ကကဲတို့မြတ်စွာဘုရားစီပြန်ကြမယ်အမှန်ကန်သိကြရပြီဆိုတော့တရားစစ်တရားမှန်ကိုကိုတော်တို့သိကြပြီတို့နဲ့တူတူပြန်ကြမယ်လို့ဆိုပြီးတော့ကောင်းငင်ရံကနေတက်ပြီးတော့ယဟန်ကရချံရံပြီးတော့မြတ်စွာဘုရားစီပြန်သွားကြတယ်ဒေဝရာကတခေါခေါနဲ့အိတ်နေတော့မှရှိသေးတယ်အချင်း အဲ့ဒီအချိန်မှာကောကာလိကကထလာပြီးတော့ဒေဝရတ်ကိုသွားနှိုးတယ်။တာရိပုတ္တမောဂလန်တို့ကိုမယုံမှန်နဲ့လို့ပြောရတဲ့နဲ့ဟိုမှာခေါ်သွားပြီတပါးမှမချန်တော့ဘူး။ခေါ်သွားကုန်ပြီ။ဆိုပြီးတော့ရင်ဘတ်ကိုဒူးနဲ့ဆောင်းနေတယ်။အထက်ကရာထဲမှာပါလာ။ပါဠိတော်မှာတော့ဘာလုပ်တယ်လို့မပါပါဘူး။အဲ့ဒီလိုခေါ်သွားပြီလို့ဆိုတော့ ဘယ်သူပဲကြံတော့တော့ဆိုသူနဲ့ကောကာလိကနဲ့သူ့အပေါင်းဖာ၄ပါးပဲကြံတော့တယ်အားလုံးဟာသူ့အယံကြီးက၆ကပ်ပြီးတော့သွားတယ်သူတို့ဘယ်သူမှမပါဘူးမရှိတော့အဲ့ဒီအချိန်မှာစိတ်ဓာတ်တွေကျသွားလူဆိုတာကိုလုတ်တဲ့လုပ်ငန်းတစ်ခုမအောင်မြင်ဘူးဆိုလို့ရှိရင်စိတ်နှလုံးဟာပူပန်တယ်လीအဲ့လိုပူပန်လာတဲ့စိတ်နှလုံးကြောင့်မို့လို့နှလုံးသွေးတွေကနေပြီးတော့နှလုံးတွေတအားပူးလာတဲ့အခါမှာသွေးအံတယ်
ตัวอะไรใส่เสื้อหมูจอมตุยอันตุลุเตลุงอันเนี่ยถ้าสวางงงตุลุไล่ถ้ามาเอาโน่มาเอาโน่เสียเลยยามเองไอ้มาตุยอันวันนี้จีกว่าบีตุยอันตัวเราเอริยานิสาบีเราไม่จำมาพิจารณาโกลาเลยขยันดีด้ามาโกลาดีดีไม่จำมาพิจารณาเยอะสอบยาเลยเอริยานิชาวลารานเนี่ยนับไปจ้าเรา ตาวดีบีเสด็จวันจอมไปกูจ้าตัวเรราชจัวเทวราชีอะไรมาจำมาเนี่ยกูละใจในลุ่มมาพิเศษนี่เนาะน่าสงสัยมาอะไรมันนั่นเนี่ยลาวีสุรตุสิทธิ์ยาตุยลาร์โอ้ก้าฮะขอรับบูดาสั่งจะไม่ลูกเหรออายุน้องดูสั่งจะนั่งมาบุรี Yasovyane, Nibom Yasa, Adune Biroma, Tu Sanjana, Yasovya, Tedo,
คนน่ะสัตว์นั้นนิดจ่อมานั้นนิดลงมาดูสั่นจะไม่หลุดเอาอสาไปนูก็ดูสั่นจะน่ะไม่เข้าฟูเอริมาตริตังเวยก็ได้ยะลาพี่တော့งาก็ดาสั่นจินนี่ล่ะงาป่อมาတော့มิตรตาไม่เป็ดชาวูบ่งาบ่าลุกๆงาก็ไม่ลุกแน่เลยเวต้าเลยบ่หมอกถ่าเลยไม่ลุกแน่เลยเวเปียวเลยเออเราสงฆ์ฉิ่งงาแลจำมาอีไม่ก้าวเนาะวู ก่อนมาพุทธะงานนอกสงฆ์จริงตุ้ยฉินตุ้ยตะเบรีตุ้ยน้ํามาชื่อได้ปกติอภอรีโหไต่เมนเนี่ยไอ้คาจ้ะรอกูรอคู่มาတော့เล่มนี่นะแต่ช่องลงยันผิดนี่พี่တော့มาคู่มาတော့ตั้วไม่ตุ้ยฉินเนี่ยหลุเปียวหมอบ่าวพระอาตุบ่มาอารมณ์ขึ้นหลุปีตาบาตุ้ยตุ้ยฉินมาเลยเปียวบ่มาได้ไอ้คาจ้ะรอยัสสะพระอาก็ราชโจมาไม่ชื่อတော့วู ตาวุฒิยောက်นี่เลยเออท้านเซนเนี่ยตู้โตตวาดตาวุฒิမျိုးยောက်ได้ไอ้คาจ้ะรอเซรวนจ้องอนีนาก็เซรวนเยกัญญีนาเลยยောက်ยอท้านลาได้กูรอดิก็ม้อปั้นတော့คิดตะขณะไอ้ท้านเซนကိုออกฉะရှင်โมชุเมเซรวนเยกัญญีนามาเยชูจะเมญัตติจะเมลูกขณะฉะได้เฉยๆ သူကလည်းပဲအဲ့ဒီရေကကြီးနားမှာထန်းစင်ပေါ်ကနေပြီးတော့ခြေထောက်ကလေးနှစ်ဖက်တွဲလောင်းချတာမြေကြီးပေါ့အဲ့ဒီကနေစပြီးမြေမျိုးတဲ့ဇာလန်းကဝင်လာတယ်နော်ခြေထောက်နှစ်ဖက်ကမြေတဲ့ရောက်သွားပြီးတော့မြေကြီးကကွဲ့အက်လာပြီးတော့တဖြည်းဖြည်းမြေကြီးထဲမှာခြေထောက်တွေကဝင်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 သွားတယ်နောက်ဆုံးကဒေဝတာ ဒီမြေမျိုးချင်းကိုခံလိုက်ရတယ်အဲ့ဒီမြေမျိုးပြီးဆိုတဲ့အချိန်ကျမှသူပါလောက်လဲလို့ဆိုနောင်နာတွေရလာတယ်မြတ်စွာဘုရားကိုနောင်နာတွေရလာပြီးတော့ဘုရားကိုနောက်ဆုံးအနေနဲ့သူရှစ်ခိုးသွားတာဣမေဟိအဋ္ဌိဟိဓမ္မကပုဂ္ဂလာဒေဝာတိဒေဝံနရဓမ္မတာရထေ တမန္တဆက်ကုံတတ္တပုံညာလက္ခဏာပါဏိဟိဗုဒ္ဓံတရဏံဥပေမိလို့ဒေဝရတ်နောက်ဆုံးမြတ်စွာဘုရားကိုရှ िख ိုးပြီးတော့ကိုယ်ဝေရာအဖြစ်စိတ်ကတ်သွားတာဒီခါထာလေးနဲ့ဒီအဓိပ္ပာယ်လေးကိုဒေဝရတ်ဟာရွတ်ဆိုပြီးတော့ညီတွားရင်းနဲ့မြေကြီးထဲမှာဆုံးဆုံးမြုပ်ပြီးတော့သိဆုံးသွားတယ်ပေါ့ဒီလိုဆိုတာပေါ့နော်အဓိပ္ပာယ်ကဣမေဟိအဋ္ဌိဟိဟောဒီအယိုးတွေနဲ့ ทุกขณะကိုငါတဏ္ဍာမှာရှိတဲ့ဟောဒီအယိုးတွေနဲ့နောက်ဆုံးမှာအသက်စီဝိတာလည်းသေတော့မယ်အဲ့ဒီအယိုးတွေနဲ့ဒီနတ်တကာတို့တဲ့မြတ်တော်မူတဲ့သုံးမတိုက်တဲ့ပုဂ္ဂိုလ်သုံးမတော်မူတတ်တဲ့တပ္ပယုတဉာဏ်တော်ကြီးမျက်စိတပ္ပယုတဉာဏ်မျက်စိရှိတော်မူတဲ့ဘုံလက္ခဏာမျိုးစုံပါတဲ့ ပုဂ္ဂိုလ်မြတ်ဖြစ်တဲ့အရှင်ဂေါတမမြတ်ဖရာကိုငါဟာအသက်တည်နေစိကပ်ပါတယ်ဟောဒီမသေးသေးခင်လေးမှာဖရာကိုငါပြန်ပြီးတော့စိကပ်ပါတယ်ဆိုတဲ့စကားလေးကိုနှုတ်မြတ်ပြီးတော့နောင်တရပြီးသေဆုံးသွားတယ်အဲ့ဒီနေရာလေးမှာမြတ်စွာဘုရားကသူ့ကိုသင်္ကန်းဝတ်ပေးလိုက်တာဟာ ဒီနောက်ဆုံးအချိန်လေးစိတ်ကောင်းလေးဝင်လာဖို့အတွက်မြတ်စွာဘုရားသင်္ကန်းဝတ်ပေးတာတဲ့လူဘဝနဲ့နေလဲပဲသူမဟုတ်တာလုံးမှာပဲမဟုတ်ကရဟန်းဘဝရောက်တော့လဲမဟုတ်တာလုံးတာပဲမဟုတ်တာလုံးတာချင်းတူတူလူဘဝနဲ့မဟုတ်တာလုံးလို့ရှိရင်တဲ့အခုလို့နောက်ဆုံးတတိတံဝေကရတာမျိုးလူဘဝမှာဖြစ်မှာမဟုတ်ဘူးတဲ့ရဟန်းဝတ်တဲ့အခါမှာရဟန်းသိက္ခာနဲ့နောင်တဆိုတာပြန်ရလာပြီးတော့ အခုလိုမြတ်စွာဘုရားပေါ်မှာဒီတော့အစိတ်တော်ရပြောင်းပြီးတော့မြတ်စွာဘုရားပေါ်မှာจิตနဲ့လက်ခံကိုယ်ဝယ်စိတ်ကမှုပြုလုပ်တယ်ဒီအချက်ကိုကြည့်ပြီးတော့အခုလိုကိုယ်ဝယ်စိတ်ကချင်းဟာဘဝတန်လျာမှာနောင်သူဘဝကလွတ်မြောက်ရေးကောင်းမှုတစ်ခုကိုလှုပ်ဆောင်သွားနိုင်တဲ့အခွင့်အလမ်းတစ်ခုသူရစေတယ်ပေါ့ဟောမနစ်ကစင်ကာပူသွားတဲ့အခါမှာ စင်ကာပူမှာအသက် 17 လောက်ရှိတဲ့ကလေးလေးတယောက်ကလေး
ตุ๊กก็เมฆคนนี้ยีละเองเลยลูกพม่าลูกก็ไม่เจอได้ผู้เอริกเลยเนี่ยตุ๊กมีบาลีอารมณ์ยามาบีก็ตัวเราไปลืมย้อนอ่ะใช้นิสปอเอริกว่าตุ๊กก็เราพม่าจะก็ไม่เจอได้ตุ๊กก็เอริกว่าเองเลยลูกยีละเนี่ยยัสวาบีอาก็ทีวีได้กูพระเจ้าติงงูปีอาราเลยสมิงคนนี้มีเนาะ Why the Buddha ordained Tewatata to meet at a begonia? Anima, a psigarum, yes of ya, Bablo do, Tingam will be that also. Tingam will be genial, Pian Lambido, the di yalla, chema. Lupo good yell, the di yalla, and a two win. Gobua go, Lumio ye, lone and lauded, Lanza the cootio. พอทุ่งในเราอ่อนสวยแต่ดีสีเลยยามว่างอ่ะเอร่าจะว่าลูกพอวันนี้แต่ละนาลูกคนเลยพอว่าก็ทุ่มยามมุดจะโจซาในกุ้งยาลาอ่อนลูกยาสอบยาที่เช็คเลี้ยวมีโอโกบีรออะคุลูน้าส่งมาอายุเนี่ยแต่เนี่ยพยายามกูเกิดสิกับบาร์เรสุดเลยที่ตุยเอ็มมาเรียวันช้าปีรอน้าส่งที่พยายามกูเช็คหัวตัวเลย สิ่งเหล่านี้จะมีสัพยาดูติงเอาไปได้แต่จะมาลุน้องกบัตเต้นลงเนี่ยข้ามาตัวอัตถิตระสุรพิสิกาบุรุษเช่นที่บอกว่ามารอยาสัพยาบอกมาจุลนิพพิมุริยาลมยาดีจะจับเอ็มดามะมีมีพิสิเนปุกุตุมีกุพิมุจุลงเกเรปุกุพิลุอเป็นไงเอ็มมาตัวชีมาสวาขันยาร์ แต่ก็ว่าไปแล้วเงี้ยมาขันยาเรื่องที่เราสูระตัวเงี้ยขันยาบุ๋มพบยาทาร์ได้หาเลยลองเจ้าเสียก่อนเนี่ยตัวเงี้ยขันนะตัวเอกขันนะกูจีก็วิจิเงี้ยยาวตัวเลยค่ะวิจิเงี้ยจีก็ผ่านเนี่ยที่สาวทาร์เราส่งลูกเสียงอโมกตันเนี่ยอาการีอะไรตันอาการมีจีอะไรตันเนาะตันนี่เนี่ยที่สาวทาร์เงี้ยเราลูกบ้ามาพิชิตผู้เอริมา เทวดาก็วิจิเงี้ยยาวตัวเลยข้าเจ้าในเวทีอ่อนตู้เขาง่ะในเวลาที่อ่อนอโมเรมาเว้นนี่เลยเชี่ยวกันเลยพมีที่อ่อนเอาก็มีลวดตันเนี่ยมาเว้นนี่เลยอาชีพก็ตันยาวนี้จะจ้องอ่ะอาชีพนายงอ่ะพ่อเธอลาบีโร่ตู้เย็นว่ากันนี่พ่อบีน้าเฟที่อ่อนตันยาวนี้จะคืออันนี้บีโร่สู้เว้นท่าเลยแต่ข้าเต้าไม่กันนี่บีโร่ ตันยองยี่อะไรมีเอาเป็นนายันที่องตัวกลั่นยี่พี่บีโร่สู้เวนี่เลยอ่ะบอกเขาที่กันนี่บีโร่ตันยองยี่อะไรเอาที่องทั่วตัวบีโร่สู้เวนบีโร่ที่เวลาฮะเบลูมาเล่าลูมียาละอ๋อตันยองยี่เนี่ยเขาอะไรเว้ตันโมเรวเวนี่เลยชิลก็อะไรตันยี่จีเรวเวนี่เลยพี่เด็กอะไรเว้ตันยองยี่เนี่ยเนาะที่งาเกเนะขามาโฮ ถ้าสู้ทูท่าเดลูกบงสามโยชินเนี่ยลูกลูกชาลูกไม่ยาละอ๋อเอริลูกขยันเลยลูกสาบิจังมาเย่ชาละสิเดปอเอ๊ยยาสาบิอากูรังกูอ่ะเทวดากูมีเรื่องตัดดีไปเลยอาบายกูเทวดาโตเนี่ยเป็นเจ้ารมาเนรีกูเงี้ยยาวดมาไปกับปัทโธเลยแต่ก็ว่าบาลุงขยันเลยไหมอดีกิโซ เป็นลมยาเราบูกูซาลมยาเราบูตุลูกได้ยังนอนจนตัวบีกูไม่ยาเรียกอ่ะสักเอ็งคิวอะไรบ่ปอเนาะกินสายว่าพูดสตรีเยาว์ตัวบีเอ็งคิวอะไรบ่ปอกูลมยาเราบูลุสุราบิวเดี๋ยวเราเปลี่ยนลมยาเรากูลมยาเราบูลุยาสับยาเจนยิ่งพิอเกบูเรบ่เอเดลูเดี๋ยวข้ายาวบีอ่ะน้าส่งเดี๋ยวข้ายาวเด่นเนียมาเบ่เดี๋ยวเราหางเงี้ยขันเนียชาเร่ ตัวเดียวเลยน้าส่งมาวันชาติเต้ามันบียาสวาบยาบอกมาขึ้นรถที่ขันตัวเรกูดูเจ้ากบัตเตอร์ดินลงเนี่ยข้ามาอัตถิตระสุเรอายุรีเนี่ยยาสวาบยาวกูเกิดเกิดกูดูคำวิเศษสวรรค์อาเจ้าพิสิกาบุราจะสูบเชื่อปีโรตันเดียวก็จุลลุลัยเมสุเรอาการตัดพิจารณาสกาวุโรยาสวาบยาก็มินจาร์เรลุอัตถการาดีเรมาติลุยิตาชาเรบ่ เอ้ยเดี๋ยวเช็คเงินดูรอเจมเปรย์ได้เปล่าเนอะยาสวาบยาที่เขียนกรมยาแต่ดอกคนละเส้นนั่นนี่จอเร่เชิงใบมา
ตาดนารมาที่เทวราชเยอเยขึ้นนี่ได้คู่ผิดปอลาเกอะไรผิดปอลาได้อเยขึ้นมามัสสัพยากูไรเมอัตตะกูยันชาจึงกูขังยะนะบ่เปลวเวขังยะขังยะมัสสัพยาที่เมตตามาเป็ดกรุณามาเป็ดตรวาริบ่มาอัจฉนาติยาเนี่ยปัญญาติยาเนี่ยตรวาริเยอโจกูส่งที่อัธุจุบังเกราผิดเด้โลกะธารุเยอะ ญาปุรายะจุบันเจหาอัมมคังเมဖြစ်ပါတယ်ဆိုတာကိုသိရှိမှတ်သားကြပြီဘုရားမြတ်စွာရဲ့ခုံကျေးဇူးတို့အာယုံပြုကជីနူးတဲ့ကုသိုလ်တရားဖြစ်ပွားနိုင်ကြပါစေကုန်သတည်းမေတ္တာပွားရအောင်တတဝါမြတ်စွာမေယံကွာ ชันนาจะบาสีชันนาจะบาสีตัตวะมะสวาตัตวะมะสวาภิยังกวาภิยังกวาชันนาจะบาสีชันนาจะบาสีมิตรายิจังมิตรายิจังตุงกาภังตุงกาภังยิงจันจะบาสียิงจันจะบาสีมิตรายิจัง ตองกาภังตองกาภังเห็นญัญญะบาสีเห็นญัญญะบาสีตัสสิจัมมาตัสสิจัมมาสิจฉันนาสิจฉันนาโลยาสันนะปิบาสีโลยาสันนะปิบาสีตัสสิจัมมาตัสสิจัมมาสิจฉันนาสิจฉันนาโลยาสันนะปิบาสี ผลันตตุกะปิงเกสะมิตรปุญญิงดุติงกะมะมโนตระติตะเวตังปะวายันตุตุกันตะกะมิตรปุญญิงดุติงกะมะสุปังปุอะมิตรดะหุยอมอยู่ปะเวงวิลามินิยอญิญเสยยงป้องสงยะจิญจองตะเวตังจิเมอุตตงโลสงมะสวาตัตวะโดยิ มโนตระติมิญญะผุเส้นเอจีลินติเยเส้นปิจินสิณะลุติหุโดยิอัยนิอตรินัยทุกขะวิงะสาสินทาวระเอมยะจิตาตายาปวนลันฉันนาทุกขะติหุโดกุโมตระจาบันโนติผงลันดาวันตาหวนมิวมงลุลิยะจีนุเวจงผู้ป่วยญะกุณีภิเวทุกขันตะกาลีออลีเตยอเสตินเปญปิติติหุโดยะนันโนติ ปวายันตุก้องสวมะตุยใจไหลล้วยหนีจะบาสิกงตะดีสาธุสาธุสาธุ